ຂໍຄຳຄົມແດ່. ບໍ່ມີຄຳວ່າເສຍໃຈ ເຈົ້າຍັງບໍ່ໄດ້ຂ້ອຍດອກ. ເອົາ ສະບາຍດີ. ມື້ນີ້ຊິພາພີ່ພານ້ອງມາຮັບຊົມຮັບຟັງຄຳຄົມຈາກພວກຫຼານ. ເອົາ ມາເລີ່ມກັນເລີຍ. ຄົນທີໜຶ່ງ ແນະນຳຊື່ສຽງຮຽງໜ້າກ່ອນ. ຊື່ຕອນ. ອາຍຸ 17 ປີ. ຮຽນຢູ່ໂຮງຮຽນໃດ? ໂຮງຮຽນ ມຕ ຫ້ວຍດຳໃໝ່. ຮຽນຫ້ອງໃດ? ຫ້ອງ ມ.4. ຂໍຄຳຄົມກວນໆ. ຢ່າເວົ້າຄຳວ່າຮັກ ຖ້າຍັງບໍ່ຮູ້ຈັກຄຳວ່າເຈັບປວດ. ໂອ້ ຕ້ອງຫຼອກຕົວເອງຊ້ຳໆ ຕ້ອງຢູ່ຢ່າງຄົນຊ້ຳໆ. ຊື່? ເອັນ. ອາຍຸ? 14. ຍັງຮຽນບໍ່? ອອກແລ້ວ. ຮຽນຮອດຫ້ອງໃດ? ມ.5. ຮຽນຢູ່ໂຮງຮຽນໃດ? ມຕ ຫ້ວຍດຳ. ບໍ່ມີຄຳວ່າເສຍໃຈ ຖ້າຍັງບໍ່ໄດ້ຂ້ອຍໄປເປັນແຟນ. ກໍພີ່ນະໂສດ ໂສດ ໂສດ ໂປຣໂມດໜ່ອຍຄັບ ໄດ້ໂປດ ໂປດ ໂປດ ໄມ່ຢາກໂສດແລ້ວນະ ນ້ອງເປັນແຟນພີ່ຄົງຈະດີ ມາຈອດປ້າຍນີ້. ເປັນຊູ້ກໍບໍ່ແມ່ນ ເປັນແຟນກໍບໍ່ໄດ້ ໄດ້ແຕ່ຄົນຄຸຍ. ກະເຮົາແຄ່ຄົນຄຸຍ ເຮັດທຸກຢ່າງກະຄືແຟນ ແຕ່ບໍ່ມີສິດຄວງແຂນເປີດ. ຄົມແດ່. ເຈັບກວ່າການຈາກລາ ຄືການໄດ້ເຫັນໜ້າ ແຕ່ບໍ່ມີສິດຫຍັງແລ້ວ. ມັນເຈັບຈະຂາດໃຈຢູ່ຕົງໜ້າເທີ ແຕ່ຕ້ອງເກັບໄວ້ ໄມ່ສະແດງວ່າເສຍໃຈ ເມື່ອເທີເລືອກຈະໄປ ฉันต้อง ຄວາມຮັກທີ່ຂ້ອຍໃຫ້ໄປ ຖ້າເຈົ້າບໍ່ໃສ່ໃຈ ກະລຸນາສົ່ງຄືນແດ່ເດີ. ແຕ່ສັກວັນ